င်္ဂလာပါခင်ဗျာဒီနေ့မှာဆိုရင်အကစားလာလို့တဲ့ episode ဒီနေ့ကဆိုပါလဲ day day 5ဟုတ်တယ်เนาะကျွန်တော်တို့ဒါ episode ကနေကြိုဆိုပါတယ်ဆိုတော့အားလုံးပဲเนาะကျွန်တော်တို့ ਨੇ အတူတူအကစားလိုက်လို့ပါအောင်လို့ဖြစ်ခေါ်ကြင်ပါတယ်ဟုတ်ကဲ့ပါဒီကနေ့ကတော့ကျွန်တော်တို့ဘယင်မပိုင်းချံမှာဖြစ်ပါတယ်เนาะအကစားလောက်တာဒီဗီဒီယိုပထမဆုံးကြည့်ရှုနေတဲ့သူတွေဆိုရင်ကျွန်တော်တို့ဒါရိုက်ခဲ့တာဆိုရင်တော့ဗီဒီယိုဒီနေ့နဲ့ဆိုရင်တော့9ခါမြောက်ပေါ့เนาะ9ရက်မြောက်အကစားလာလောက်တဲ့နေ့ဖြစ်ပါတယ်ဒီကနေ့ကတော့တာမန်နေ့တွေထက်ကျွန်တော်တို့အနည်းငယ်လောက်နောက်ကျတယ်ပေါ့เนาะအဲ့ဒါဘာဖြစ်လို့လဲဆိုရင်တော့ကျွန်တော်တို့အိမ်မှာမနက်ကကန်ဆန်ကိုကာเนาะအနည်းငယ်လောက်တောက်တယ်ခင်တမုံလည်းပါတယ်เนาะခင်တမုံခင်တမုံမင်္ဂလာပါเนาะနှုတ်ဆက်လိုက်ပါအောင်အားလုံးမင်္ဂလာပါရှင်เนาะโอเคခင်တမုံလည်းပါတယ်ဆိုတော့ကျွန်တော်တို့ဒီကနေ့ကတော့ဒါ day 5เนาะပုံမှန်လေးကျွန်တော်တို့အားကစားလုပ်ဖြစ်ပါတယ်နေ့တိုင်းကျွန်တော်လမ်းလျှောက်ဖြစ်တယ်နေ့တိုင်းဒီမနက်ပိုင်းပေါ့เนาะကျွန်တော်ချွေးထွက်အောင်ခုတော့မှဘာမှမလုပ်အသေးချွေးတွေထွက်နေပါပြီခင်ဗျเนาะဆိုတော့အခုကတော့ကျွန်တော်တို့ဒါရေခတ်မယ်ပေါ့เนาะရေဒါတော့ရေအလကား free နှိပ်လို့ရတယ်ဘယ်မှပန်းချာမှာဖြစ်တယ်เนาะโอเคအဲခင်တမုံရေခတ်မယ်ပေါ့เนาะဒီမှာအဲ့ဒီမဖွင့်ပဲနဲ့ဘာပြောမစဲရေအလကားရတယ်ဆိုတော့အဲ့လိုဖြုံးတယ်လေနည်းနည်းငယ်ဖြုံးတယ်လို့ဖြစ်တယ်ညီမအလေးပြန်โอเคโอเคဒါမျိုးကိုဒီလေးပြောရအောင်เนาะအားလုံးပဲမိတ်ဆွေတွေအားလုံးမင်္ဂလာပါကျွန်တော်တို့ရဲ့ဒီ episode လေးကိုညာကြည့်ရှုနေပေးတဲ့တော့ကိုလည်းကျေးဇူးအထူးတင်တယ်ဆိုတော့ဒါတော့ success small protein ဖြစ်တယ်နည်းနည်းကြည့်နည်းနည်း okay ပေါ့ဒါမျိုးရှင်းရမလားမသိဘူးဆိုတော့ကျွန်တော်တို့ရဲ့ episode ကိုကြည့်ရှုပေးတဲ့အတွက်လည်းကျေးဇူးတင်တယ်ဆိုတော့ကျွန်တော်တို့မနက်ပိုင်းအခုဆိုရင်စတင်ပြီးတော့ပြေးတော့မှာဖြစ်ပါလေ။เนาะစတင်ပြီးတော့ပြေးမယ်ဆိုတာလမ်းလျှောက်ပြီးတော့ပုံမှန်လေးကျွန်တော်သွားမယ်။မိတ်ဆွေများအားလုံးကလည်းပဲအားကစားပုံမှန်လုပ်ပါ။ကျွန်တော်တော့ဒီဗီဒီယိုကလစ်ကဖတ်ထားလာတယ်။เนาะဒီဗီဒီယိုကလစ်ကပြောမယ်ဆိုရင်ဗီဒီယိုမှတ်တမ်းလို့လည်းပြောလို့ရတယ်ပေါ့เนาะ။ဖြစ်တယ်။ဒင်းပီကပီက။ဒီနေ့မှဆိုမနပိုင်းကားအနေငယ်လောက်တော့ရှုပ်ပါတယ်ခင်ဗျာ။ကားတော့ပြောမယ်ဆိုရင်ဒီမှာပန်းချာမှာရေလောင်းနဲ့ပန်းအပင်နေပေါ့နော်။အပင်နေရေလောင်းနဲ့ကားလေးဖြစ်ပါတယ်။နော်ကျွန်တော်ဦးကတော့ကျွန်တော်မနေ့ကပြောတယ်မနေ့ကမဟုတ်မနက်ကပြောတယ်ဘယ်လိုပြောလဲဆိုရင်လေသူကတဲ့ဒီမနက်ပိုင်းလမ်းလျှောက်အစီအစဉ်မှာကျွန်တော်နဲ့အတူတူပါဝင်နေဆိုတော့မနက်ပိုင်းလမ်းလျှောက်အစီအစဉ်မှာပါဝင်ရတာတဲ့ဟိုတိုးတက်မှုရှိတယ်ပေါ့နော်ပြောင်းလဲမှုရှိတယ်အဲ့လိုမျိုးကြားရတဲ့တော့လဲဝမ်းသာတယ်ပေါ့နော်ပို့ပေးရတဲ့သူလဲစိတ်ချမ်းသာတယ်ပေါ့နော်ဘယ်လိုမျိုးပြောင်းလဲမှုရှိလဲဆိုရင်တော့ဟိုအရင်ကထက်เนาะကီလိုဆိုရင်တော့1ကီလိုပိုတက်လာတယ်ပြင်းပြင်း1ကီလိုပိုတက်လာတယ်ဘုံချမ်းချမ်းကျွန်တော်တော့အခုအချိန်မှာဆိုရင်ကျွန်တော်ရဲ့ကီလိုက83ဖြစ်ပါတယ် 73 ကီလိုဂရမ်ဖြစ်တယ်เนาะအဲကျွန်တော်ရဲ့ညီမလေးခင်တမိုးကတော့61ကီလိုဖြစ်တယ်เนาะအစားတော့59ပဲเนาะအဲ့ဆက်မလို့လားမှန်ပါတယ်โอเคပါအဲ့တော့ကျွန်တော်ကကီလိုချပို့အတွက်အကစားလာလောက်တာမဟုတ်ပါဘူးကျမ်းပါပို့အတွက်အကစားလာလောက်တယ်ပြောရလို့ရှိရင်လည်းကျွန်တော်က body bell ပေါ့เนาะကျွန်တော်ဒီဆောက်တယ်ပေါ့เนาะကျွန်တော်ခန္ဓာကိုယ်ကျွန်တော်ကြွက်သားမဆဲတွေကြီးလာဖို့အတွက်လည်းကျွန်တော်ကပြောမယ်ဆိုရင်ဟိုပြင်းပြင်းထန်ထန်လည်းကျွန်တော်တစ်ခါတလေဆော့ပါတယ်เนาะဘယ်လိုဆော့လဲဆိုရင်ကျွန်တော် chest workout လုပ်တယ်ပြောရလို့ရှိရင်ကျွန်တော်ရဲ့ biceps เนาะကျွန်တော်ရဲ့ဒီ muscle ဒီ arm ပေါ့เนาะလမောင်းအတွက်လည်းကျွန်တော်ဆော့တယ်တဲ့လေခဏတော့ကိုရိုက်ပဲ
ที่มาจะน้อยละมังชิบะเลยสอดให้ละมังชิบะเลยจะใส่ละบ้างฮัลโหลเลยช่วยมันสิอะไรจะน้อยคิดตามมือสิมาใส่มันนี่นายโอเคป่ะมันน่าก็สมคุณอาจจะน่ากลายบีเดเนาะกินมาใหญ่บีดาเลยคิดตามมือเจ็ดเลยสุดยอดจริงๆเนี่ยสุดยอดที่กันนี่ก็จะน่ารู้แรงชาวดาฟีลิ่งจะมีอุปสรรคเลยไม่รู้ไม่รู้ส่วนอย่างออกมาเลยก็ไม่ส่วนมูอย่าทารอเลยอีลีเนาะเนาะคิดตามมือเนาะอีลีเจ็ดเลยฮะจะน่ารู้ฉันเอาเกมอะไรมาอุ่นตัวลูบาลูบโอเคกูมาเลี้ยงว่าเลยคิดตามมูยังไงจีกูมาเลี้ยงว่าเลยจ้ะกูมาเลี้ยงว่าเลยเกมอะไรสุดยอดฉันเอาดีมาอาก็สั่งเราด้วยใช่ไหมเตะหลักเว้ยเดี๋ยวเลี้ยชิบาร์โอ้ป้ามาเตะเอาเตะก็เดี๋ยวลูบาร์ได้ไหมกูมาทายงูนี่มาเตะเอาเลยมันจะลิ้นแบบตุกข้าจานเนี่ยตุกข้าจานนี่ยากเลยจ้ะเนาะตอนนี้จันทร์รู้ดีไอ้ชั่วกับมามาได้มาเทสายยันสากงในชั่วอะไรสีผิวดีชั่วสีผิวดีชั่วเฉยๆถ้าตั้งหน้าชั่วตั้งหน้าไปดีเชิงเชิงนี่ล่ะสักอย่างไม่มีจีผู้มาจ่าพันนี่ล่าดีจังเลยอะไรต่างๆที่มาจ่าพันนี่เลยสิเด็กผู้มาบ่เนาะยันล่าจ่าผิวเฉยๆจ่าผิวเนาะโอ้ยเจ้าแม่สุนันท์นั่นแม่ไม่เบาเนาะมาจับผิวจราจรหมดจับแม่ผิวจราจรเลยมาจับผิวหมดจับแม่ผิวจราจรพุ่มมาตรงเงินตัวทองใหญ่ไปหัวตัวใหญ่โอเคป่ะสุดยอดไม่สุดอารมณ์ไม่ดีกันนี่มาวิดีโอคลิปเนาะอันนี้เงี้ยเราชีตัวแม่สุนเลยเนาะอารมณ์กูเลยเจ้าแม่สุนตามมาเนี่ยป่ะเนาะวิดีโอคลิปเลยอ่ะชีว่าแม่เนี่ยไงเราทีนี้อ่ะเนาะบาเพลเลยส่วนตนอเมเมเมแม่ทีนี้ลั่นชอดาဖြစ်တဲ့ตัวเนาะพี่ว่าเลยရှင်เลยเว้ยตนอ่ะปกติส่วนทีนี้อ่ะเจ้ามาตนอพุ่งทุบวิดีโอย้ายได้ป่ะเนาะตนอพวกกูเลยท้ายหนูမျိုးดิอ่ะตาเนี่ยตัวว่าพยาเนาะพวกกูพยาลูกจนรู้เมียมานั่งกันมาสิพวกกูย้ายตาบีซาไปเลยโหเปียวไม่สนเนาะโหเฉินลีเนี่ยงยุตีลีเนี่ยฉะซาไปเลยอะทุรุไปกะยีนี่สุตาซาเนาะอืมซาเด้ไม่ละคันซากะยีนี่สุซาเด้ไอ้พวกพวกตาเลยยังก้าวเนี่ยลูกเปียวเด้ตัวแล้วแม่ท้ายเนี่ยเนาะอภิไปตั๋วเลยพระเจ้าไปไหนพระเจ้าพระเจ้าไปไหนเล่านี่ล่ะครับวิดีโอนี้ไล่ย้ายเลยป่ะเนาะสรุปโอเคป่ะကျွန်တော်တို့ဒီကနေ့မှာဆိုရင်ဒီဗီဒီယိုလေးမှာအားလုံးကိုလည်းရှိပေးတဲ့အတွက်ကျေးဇူးတင်တယ်โอเคဒါဆိုရင်ကျွန်တော်တို့ဒီကလစ်လေးကိုဒီလားလေးမှာပဲကျွန်တော်ရက်လိုက်တော့မှာပေါ့เนาะเนาะခင်သမိုးเนาะခင်သမိုးအနေငယ်တော့ဟိုပြောင်းလဲမှုခံစားရတဲ့ဟိုခံစားချက်လေးပေါ့เนาะအားကစားလို့ရတဲ့ခံစားချက်လေးပြောကိုယ်တိုင်ကြိုင်ပြီးပြောအားလုံးမင်္ဂလာပါရှင်တို့ก็ว่าใช่เนาะอักษาทีนี้เนาะบ่รู้อยู่จังนั่นแหละสมมุติป่ะเนาะนี่ได้หลายอ่ะล่ะโหไซส์ชินแล้วมื้อนี่ใช่แหละป่ะเนาะดิโหลမျိုးลั่นช่องย่าล่ะสมมุติเนี่ยโหยังมาป่ะเนาะโหกูเนี่ยไซส์ฤทธิ์ป่ะเนาะอะมือจีลิงเสียขึ้นไปได้แล้วแม้จ้ําใหม่เลยก้าวหมู่เสียขึ้นไปใช่เนาะดิโหลမျိုးนี่ซีซั่นไหนลบไปแค่แม้สมมุติป่ะเนาะโอเคค่ะชินเนาะจม่าแลโอ้อัญญาจิก็ใต้มาปฏิบัติสรแล้วทีแล้วลีเนี่ยแหละมิงลาป่ะเนาะมิงลามะเนคินนี่ป่ะฉันเอาอติ้งกောက်เลยละเนี่ยเลยฉันเอาละเนี่ยอติ้งกောက်เลยดิคินตะมูป้อเนาะป้อเนาะเนี่ยป้อเนาะเนี่ยปี้ว่ะแล้วมา1นาที2นาทีละป้อเนาะป้อเนาะลบไล่ได้คินตะมูဟာသူ့ရဲ့နာမည်ကတော့ခင်တမိုးဖြစ်ပါတယ်အမေဖေးပေးထားတဲ့နာမည်ကရင်လိုဆိုရင်တော့ဆက်ဆက်ခလိုင်းဖြစ်ပါတယ်ဆက်ဆန်ခလိုင်းဖြစ်ပါတယ်နော်အဲကျွန်တော်ရဲ့နာမည်အရင်ကျွန်တော်အဖေမိန်ပေးထားတော့ဝီလျံဖြိုးဖြစ်ပါတယ်ဒါပေမဲ့ကိုဘသားကိုပေးလိုက်တော့ဝီလျံဖြစ်တယ်သူလည်းကိုဘသားကိုပေးတာရှိတယ်သ
ัวตูไปกู้อ่ะตาปีได้นำแม่ปาเลยตัดตัดตัดอะไรตัดตัดแม่ตัดตัดแม่สาวปูสาวปูพามาสาวปูสาวปูโอเคอ่ะไอ้เราจะนั่งนี่เนี่ยทีนี้ดีวิดีโอทีเล่าเนี่ยไปเนาะเอ้ยป้านี่ปะประมาณละป้านอ๋อป้านี่โอเคป้านี่เนี่ยเราเปล่าไหมเนาะไม่สวยดิเนาะไอ้ชูบิปโอป้านสุดาก็รอโอ้ morning flower ป้านพี่ป่าเลย morning flower เย่ดูอะไรสิเจ้าหนูดีป้านจ้านี่มาอเมริกาตัวยาเลยโอ้ปงตลอดละไม่บอกที่เป็นพับป้านเราขอเรื่องที่มาพี่ป่าเลยป้านี่พี่ป่าเลยที่มาพี่ป่าเลยคิดตามมุ่งเนี่ยโอเคสรโอเคว่าถ้าส่วนที่นี่มาสักเต็มหนึ่งเลยพี่ตาวิจารณ์วิดีโอเนาะrecording เราดับเนาะอ่ะส่วนจารณ์ไอ้ดีเกมนะดีกว่าดีแล้วเนี่ยไปจารณ์นิโก้ชอบเรามาพี่เต้ถ้าส่วนจารณ์รู้นิโก้ชอบนี่เนี่ยอารมณ์ไปมิงลาวมาดีเลยกดไลค์กดไลค์กดไลค์เนี่ยกดไลค์มาเต้เน่าเว้ย fighting อ่ะเล่นๆยาวเนี่ย